कौन बुझेबा कौन बुझिबा बापा माँ भाई भौणी पुओ छियो हाँ एमानकु नहीं संसार नहे ताले संसार कोठी संसार शब्दर अर्थ कौन संसार कहला में कौन बुझिबा कौन नहीं हाँ आपणकर सुंदर पद ओडिया भागवत आइए आज्ञा सुंदर पद कलम कले जगन्नाथ दास हाँ ओ धन कौन कहले बाबू रे आइए ये संसार कहार कहार खैला ये कालो गोड़तोड़ी पड़ुची कहीं आपण एते स्केल काई गाउछु मो बायाणी कहूची तमे समस्ती संगे पाला गुजिबो हेले पुष्प दीदी संगे पाला गुजिबोनी काई कि जेबी मो अवस्था देखुछो घर जते बेले आउची बुढ़ी हेकरी जते बेले मु घर को जाउची मो बायाणी कहूची तमे चूड़ा भाला भाला फुल्ली बुखाली मोते बे मौसा डाकी हरह मौसा डाकी कहले कालो चक्रर आवर्तने हां भुंजंते सुख दुख जने हां वर्तमान ये मनुष्य आज्ञा हां कालो चक्रर आगे गोटे आवर्तन भीतर से घुरी बोलुछन आउ से आवर्तन भीतर रही हां ये मनुष्य आज करूछे कोन करूछि जेते सुख आसु हां कि जेते दुख आसु आसु ताकू से ईश्वरंकर दान बोली मने करी हां ये माया संसार रे रही आगे समय को अतिबाहित करी चलीछि हां मनुष्य नहीं हां ताहले संसार कहार आपण बा कहउचंदी भगवान कर संसार होछि भगवान कर आज्ञा नहीं हां आपनकर संस्कृत भागवत आज्ञा भगवान किए जदि भगवान कर संसार हेला हां ताहले भगवान किए आपनकर संस्कृत भागवत आज्ञा हां गोटे श्लोक आणुछि आसु कल्याणी मा लघे मा प्राप्ति हे प्राकाम्य महिमा तो थाजे इसी तंच बसी तंच हो या तो था काम बसाई ता लाग्या हां भगवान किए से ना अणु ठारू जे क्षुद्र हां या पृथ्वी ठारू जे बृहत्तम आइए इच्छा अनुसार जहांकर फल प्राप्त हुए हां संकल्प मूल रे जहांकर कामना न थाए महाशक्ति सीता जहांक निर्देश रे परिचालित हां ए जगत को वशीभूत करिवारे जे सामर्थ्य बोले से अष्ट ऐश्वर्यधारी को कुहा जाए भगवान है खाली सतिक नुह आ कोन चारि अक्षर हेले भगवान आज्ञा ये चारि अक्षर विशिष्ट भगवान शब्दर अर्थ कोन सारे हे मोर ज्ञानी मंडली लक्ष्य देबे आपनकर सही संस्कृत भागवत आइए ओ धन आइए कहले पृष्ठे भ्राम्य दह या मंद मंद रगिरे या भाग्र कंडुयना श्वासनिकं पातु वह जत संस्कार बड़ानुवर्तन वस बेड़ा निभो नंबोसा जातायत
ଆଜ୍ଞା ଆରେ ବୁଝେଇଲାନି। ସମୁଦ୍ର ମନ୍ଥନ ସମୟରେ ହଁ କଶ୍ୟପ ରୂପୀ ଭଗବାନ ଆଜ୍ଞା ଆଜ୍ଞା ତାଙ୍କ ପୃଷ୍ଠରେ ଥିଲା କୁଣ୍ଡିଆ ରୋଗ। କୁଣ୍ଡିଆ ଆଇ ମାନେ ଯାଦୁ। କଣ ଆଇ ମିନ୍ ଯାଦୁ? ଯାଦୁ ସେଟା କଣ? ଭଗବାନ ଓହୋ ଭଗବାନଙ୍କ ପୃଷ୍ଠରେ ଆଜ୍ଞା ଥିଲା କୁଣ୍ଡିଆ ରୋଗ। ହଁ ଯିଏ ମନ୍ଦାରଗିରି ଘର୍ଷଣ ଦ୍ୱାରା ହଁ ଭଗବାନଙ୍କର ସୁଖ ଜାତ ହଉଥିଲା, ହଁ ଯାହାକୁ ଆପଣଙ୍କର ଓଡ଼ିଆ ଭାଗବତରେ ଆଜ୍ଞା ପ୍ରମାଣ ଦିଅନ୍ତେ ଜଗନ୍ନାଥ ଦାସ। ହଁ କଣ କହିଲେ ଦାସେ? ମଧନ ଆଜ୍ଞା କହିଲେ କଣ୍ଡୁ ଯେ କୃମ ପୃଷ୍ଠେ ଥିଲା ଘର୍ଷଣେ ସୁଖ ସେ ପାଇଲା ଯେ ନିଦ୍ରା ଉପୁଜିଲା ସେ ନିଦୁ ପବନ ବାହାର। ଭଗବାନଙ୍କ ପୃଷ୍ଠରେ ଥିବା କୁଣ୍ଡିଆ ରୋଗ ମନ୍ଦାରଗିରି ଘର୍ଷଣ ଦ୍ୱାରା ଭଗବାନଙ୍କର ସୁଖ ଜାତ ହଉଥିଲା। ଆଜ୍ଞା ଆଜ୍ଞା ସେଇ ସୁଖରୁ ନାସାରୁ ତାଙ୍କର ନିର୍ଗତ ହଉଥିଲା ପବନ। ଯୋଉ ପବନକୁ ଆପଣଙ୍କର ଜଗତଗୁରୁ ଶଙ୍କରାଚାର୍ଯ୍ୟ ଆଜ୍ଞା ତାକୁ 5 ଭାଗରେ ବିଭକ୍ତ କଲେ। ପବନ 5 ହଁ ତାହେଲେ କଣ କଣ? କଲେ ପାଣ ପ୍ୟାନ ସମାନସ୍ୟ হে ধান ব্যান চবায়ব সমীরস্তং ইমাং রহ অরস্যদ রয়স্যদ। লাগিয়া এই 5 ଗୋଟି ପବନର ଏକତ୍ରୀକରଣକୁ କୁହାଯାଉଥିଲା ଭଗବାନ। ଆଜ୍ଞା ଆଜ୍ଞା ବାବୁରେ ଆଜ୍ଞା ସଂସାର କାହାର? ଆପଣ ବା କହିଲେ ଭଗବାନଙ୍କର। ସଂସାର ହଉଛି ଭଗବାନଙ୍କର ନାଇଁ। ସେଇ ବିଶ୍ୱ ଚିନ୍ତାମଣି ଚିରଚିନ୍ମୟ ଠାକୁର ବାବା ଯାହାଙ୍କ ଅଭୟ ପଦାରବିନ୍ଦରେ ମନୋନିବେଶ କଲେ ମଣିଷ ଗନ୍ତବ୍ୟ ପଥରେ ଆଗେଇ ଚାଲେ। ଆଜ୍ଞା ଆଜ୍ଞା ଯୋଉ ପବିତ୍ର ନାମ ଉଚ୍ଚାରଣ କଲେ ମଣିଷ ତାର ମୁକ୍ତିର ମାର୍ଗ ଦର୍ଶନ କରିପାରେ। ତେଣୁ ସେଇ ଭଗବାନ ବିଶ୍ୱ ଚିନ୍ତାମଣି ବିଶ୍ୱନିୟନ୍ତା ବିଶ୍ୱସ୍ରଷ୍ଟା ଜଗତକର୍ତ୍ତା ନାରାୟଣ ଯାହାଙ୍କ ଅଭୟ ପଦାରବିନ୍ଦରେ ମନୋନିବେଶ କଲେ ଆଜି ମୁକ୍ତିର ମାର୍ଗଟା ନିଶ୍ଚିତ ଭାବରେ ଦର୍ଶନ କରିପାରିବା। ତେବେ ବନମାଳୀ ଆଜ୍ଞା ଆଜି ସୁନ୍ଦର ପଦଟେ ମନେ ପଡି ଯାଉଛି। କୋଉ ପଦ ସାରେ? ସୁନ୍ଦର କଥା କହୁନାହାନ୍ତି। ଧନରେ ଆଜ୍ଞା ପୁରୁଣା ଭଜନରୁ ପଦଟେ। ଭଜନ ଗାଇବେ ହଁ ଆପଣ ଗାଆନ୍ତୁ। ଓ ଧନ କାହିଁକି ଆଜି ମନେ ପଡିଯାଏ ସେ କଥା? କାହିଁକି? ଓଡ଼ିଶାର ଯେ ବଡ଼ ଠାକୁର ଜଗତର ନାଥ ଜଗନ୍ନାଥ ଜଗନ୍ନାଥ ଯାହାଙ୍କ ଅଭୟ ପଦାରବିନ୍ଦରେ ମନୋନିବେଶ କଲେ ଯୋଉ ପବିତ୍ର ନାମ ଉଚ୍ଚାରଣ କଲେ ମଣିଷ ନିଶ୍ଚିତ ଭାବେ ସଂସାର ତରିଯାଏ, ମୁକ୍ତି ପାଏ ନାଇଁ। ଆଜି ସେଇ ପୁରୁଣା ଭଜନ ପଦେ ମନେ ପଡି ଯାଉଛି। ଆଜ୍ଞା ଗାଉନାହାନ୍ତି। କହିଲେ ଥକା ମନ ଚାଲ ଯିବା ଚକା ନୟନ ଦେଖିବା হে থকা মন চাল ଯିବା ଚକା ନୟନ ଦେଖିବା ଥକା ମନ ଚାଲ ଯିବା শঙ্খনাভি মণ্ডଳରେ ଶଙ୍ଖଲାଭି ମଣ୍ଡଳରେ ବେନି ନେତ୍ର ପକାଳିବା ଥକା ମନ ଚାଲ ଯିବା ଚକା ନୟନ ଦେଖିବା ଥକା ମନ ଚାଲ ଯିବା ବାଟରେ ବାଟ ମଙ୍ଗଳ
ମାଣ୍ଡି କପଣେ ସିଉକା ଏ ମନ ରଙ୍କା ଛଡ଼ାଇବା ଠକା ମନ ଚାଲ ଯିବା ଚକା ନୟନ ଦେଖିବା ଠକା ମନ ଚାଲ ଯିବା ଗରୁଡ଼ ପଛରେ ଦେଖ ଦିଶୁଛି କଳା ଶ୍ରୀମୁଖ ଗରୁଡ଼ ପଛରେ ଦେଖ ଦିଶୁଛି କଳା ଶ୍ରୀମୁଖ କହଇ ସାରିଆ ଭିକ କହଇ ସାରିଆ ଦେଖ ବଳରାମଙ୍କୁ ସେ ବିବା ଠକା ମନ ଚାଲ କିରେ ଠକା ନୟନ ବନମାଳୀ ଆଜ୍ଞା ଓଡ଼ିଶାର ବଡ଼ ଠାକୁର ହଁ ଜଗତର ନାଥ ଜଗନ୍ନାଥ ଜଗନ୍ନାଥ କାହିଁକି ନା ଗଙ୍ଗା କୂଳେ ଥାଇରେ ମନ ହଁ ନଦୀ ପୋଖରୀରେ କରୋ ସ୍ନାନ କରୁ ସ୍ନାନ ନାଇଁ ହଁ ପବିତ୍ର ଗଙ୍ଗା ନଦୀ କୂଳରେ ଥାଇ ହଁ। ଯାହାଙ୍କ ଦର୍ଶନରୁ ଆମେ ବଞ୍ଚିତ ଆଜ୍ଞା ଆଜ୍ଞା ନାଇଁ କି ହଁ ହଁ ତେଣୁ ଓଡ଼ିଶାର ବଡ଼ ଠାକୁର ଜଗତର ନାଥ ଜଗନ୍ନାଥ ଜଗନ୍ନାଥ ହଁ। ଆଜି ତାଙ୍କ କଥା ମନେ ପଡି ଯାଉଛି ଆଜ୍ଞା ହଁ ହଁ ଆଚ୍ଛା କହିଲୁ କହୁନାହାନ୍ତି ପୁରୀ ଯାଇଛୁ ପୁରୀ ମାନେ ବର୍ଷରେ ମୁଁ 15 ଥର ଯାଉଛି କେତେ ଥର ଯାଉଛୁ ବର୍ଷରେ 15 ଥର ସେ କଣ ପଇସା ଖର୍ଚ୍ଚ କରିବେ ନାଇଁ ପାଲା ପଡ଼ିଲେ ଯାଉଛି ମୁଁ କଣ ପଇସା ଖର୍ଚ୍ଚ କରିବି ମାମୁଁ ତମ ଭଳିଆ ମୁଁ କଣ ଏତେ ନିର୍ବୁଦ୍ଧିଆ କହୁନାହାନ୍ତି ଆଚ୍ଛା କହୁନାହାନ୍ତି ବର୍ଷକୁ 15 ଥର ତୁ ଯାଇଛୁ 15 ହେଲେ ଠାକୁରଙ୍କୁ କେତେ ଥର ଦର୍ଶନ କରିଛୁ ଡାଇରେକ୍ଟ ଯେତେ ଥର ଯାଇଛି ସେତେ ଥର ଦର୍ଶନ କରିଛି ଯେତେ ଥର ଯାଇଛୁ ହଁ ଦର୍ଶନ କରିଛୁ ହଁ ସିଏ ମତେ ଅନେଇଲେ ମୁଁ ତାଙ୍କୁ ଚାହିଁଲି ଠାକୁର ତୋତେ ଅନେଇଲେ ତୁ ମୁଁ ତାଙ୍କୁ ଚାହିଁଲୁ। ଚାହିଁଲି ତୁ କେମିତି ଜାଣିଲୁ ଠାକୁର ତୋତେ ଦର୍ଶନ ଦେଲେ ବୋଲି ସିଏ ମତେ ଅନେଇଲେ ମୁଁ ଚାହିଁଲି ହଁ ହଁ ସିଏ ତୋତେ ଅନେଇଲେ ତୁ ଚାହିଁଲୁ ଆଜ୍ଞା ଆଜ୍ଞା ତାମାନେ ଠାକୁର ତୋତେ ଦର୍ଶନ ଦେଲେ ଆଜ୍ଞା। ତୁ ଦର୍ଶନ ପାଇଲୁ ହଁ। ଠାକୁରଙ୍କ ଦର୍ଶନ ପାଇଲୁ ବୋଲି ତୁ କେମିତି ଜାଣିଲୁ କି କଥା ମଣିଷ ହଁ। କାହିଁକି ପୁରୀ ଯାଆନ୍ତି ପାପ ଛଡ଼େଇବା ପାଇଁ ପାପ କରିବା ପରେ ବା ମନରେ ଚିନ୍ତା କରନ୍ତି ମୁଁ କିଛି ପାପ କରିଛି ପ୍ରଭୁଙ୍କ ନିକଟକୁ ଗଲେ ହଁ। ପ୍ରଭୁଙ୍କ ନିକଟରେ ନିଜକୁ ସମର୍ପଣ କରିଦେଲେ ହଁ। ଇଏ ଶରୀରରେ ଥିବା ସମସ୍ତ ପାପ ତାପ ଦୂରୀଭୂତ ହେଇଯାଏ ଆଜ୍ଞା ନାଇଁ ହଁ। କାରଣ ଏଇ ମନରେ ସବୁ କିଛି ଅଛି ବନମାଳୀ ଆଜ୍ଞା କଲା ଏହି ମନେ ବିଜା ପରା ଜଗତ ଠାକୁର ଜଗତ ଠାକୁର ଏବେ ଜଗତ ଠାକୁର ଗୋଲକ ବିହାରୀ କୃଷ୍ଣ କମଳାର ବର କମଳାର ବର କମଳାର ବର ଏହି ମନ ବୃନ୍ଦାବନ ଏହି ମନ କାଶୀ ଏହି ମନ କାଶୀ ଏବେ ଏହି ମନ କାଶୀ ଏହି ମନ ବଦ୍ରୀନାଥ ପୁରୀ ବାରଣାସୀ ପୁରୀ ବାରଣାସୀ ଏବେ ପୁରୀ ବାରଣାସୀ ଲାଗିଆ ହଁ ଏଇ ମନରେ ସବୁ କିଛି ଅଛି ମନରେ ହଁ ମନରେ ପୁରୀ ମନରେ ପୁରୀ ମନରେ କାଶୀ ହଁ ମନରେ ବୃନ୍ଦାବନ ଏଇ ମନରେ ବୃନ୍ଦାବନ ଏଇ ମନରେ କାଶୀ ଏଇ ମନରେ ଗୋପ ଏଇ ମନରେ ଗଙ୍ଗା ଏଇ ମନରେ ଗୟା ଏଇ ମନରେ ସବୁ କିଛି ଅଛି ହେ ଭଗିଆ ତେଣୁ ଏ ମନରୁ ପାପ ତାପ ଦୂରୀଭୂତ କରିବା ପାଇଁ ଆମେ ଠାକୁରଙ୍କ ପାଖକୁ ଯାଆନ୍ତି ଆଜ୍ଞା ଠାକୁରଙ୍କୁ ଦର୍ଶନ କରନ୍ତି ହଁ ନାଇଁ ହଁ କିନ୍ତୁ ଯେ ଠାକୁର ତୋତେ ଦର୍ଶନ ଦେଇଛନ୍ତି ବୋଲି ତୁ ହଁ। କେମିତି ଜାଣିଲୁ ମୁଁ ବା କହୁଛି ସିଏ ମତେ ଚାହିଁଲେ ମୁଁ ତାକୁ ଅନେଇଲି ଆରେ ନା ସେ କଥା ନୁହଁ ଆଉ ହେଲେ ବାଟରେ ବାଟ ମଙ୍ଗଳା ଦେଖିବା 18 ନଳା କଣ କଣ ବାଟରେ ବାଟ ମଙ୍ଗଳା ହଁ ଦେଖିବା 18 ନଳା ସାର୍ ନମସ୍କାର କଣ ନମସ୍କାର ମୁଁ ଭଦ୍ରକର ଛୁଆ ତ ମୁଁ ପଚାରିକି ଉଠୁଛି ଦେଖୁଛ ମୁଁ ଆଚ୍ଛା। ଆପଣଙ୍କୁ କେତେ ରେସପେକ୍ଟ ଦଉଛି ମୋ କହିବା କଥା ଆପଣ ଯୋଉ ପଦ ଗାଇଲେ ବାଟରେ ବାଟ ମଙ୍ଗଳା ଦେଖିବା 18 ନଳା ମାମୁଁ କଥାଟାକୁ ମୁଣ୍ଡକୁ ନିଏ ସେ 18 ନଳା କାହିଁକି ହେଲା 22 ହେଲାନି 24 ହେଲାନି 17 ହେଲାନି ନହେଲେ 20 ହେଲାନି ନିର୍ଦ୍ଦିଷ୍ଟ 18 କାହିଁକି ହେଲା
टू द ता पॉइंट माने तू मते प्रश्न करूछु आज्ञा 18 नळा काहे की हैला काहे की हैला बाबू रे आज्ञा बाटरे बाट मंगला हाँ। देखिबा 18 नळा हाँ प्रथमे पड़ी थाए मांकर मंदिर आज्ञा बा बाट मंगलांक मंदिर हाँ। प्रथमे आमे मां को दर्शन करि थांती हाँ कथारे कोंती मां को सेबिले बाबा को पाई तेरे जाई पुत्र अजरामर होई आज्ञा तेबे प्रथमे मां को दर्शन कले हाँ। बा प्रथम रे मां को दर्शन हेले हाँ। द्वितीय रे जाई ठाकुर दर्शन दियंती आज्ञा आज्ञा नहीं तेबे मां को दर्शन करिछु हाँ मां को काहे के दर्शन करंती प्रथमे हाँ। बाट मंगला मंदिर काहे के थाए मु जानछि ना फांछि कोन हाँ हाँ प्रथमे पड़ी थाए बाट मंगला बाट मंगला काहे के पड़े काहे की काहे के प्रथमे मां को दर्शन करि थांती कथा से पहिला मां को मारिबो खुड़ी की हरिबो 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 भाई बाऊ संग विरोधी करिबो भाई बाऊ संग विरोधी करिबो केते जाई भव संसार सरिबो पाला गांधु आपण सम्मिलनी रे पाला गाइबे आपण पाला गांधु तुम पाला एते बे भुलु बनवाले पळेउ ना आ पळेबिनी कोन माड उराग जमा तळे पड़ी आमे एठी बसतिम तमे बस मु तमलिया हुंडा नुह बस बनवाली आज्ञा कुआडे बाहरिलो आपण जो पद गाउछु सबरा भूल कोन हला आपण जो पद गाउछु भूल गाइली पूरा भूल न कौन से पद गाइले मां को मारिबो मां को मारिबो खुड़ी की हरिबो दीदी हां जी जन्म करिछि से होछि मां ताकू वर्तमान ये कोली जुग रे ताकू मम बोली संबोधन करंती मम बाक मां को मम जदी मार जन्म कला मार सान भौणी थाए ताकू कोन कुआ जाय जानछो मिनिमम तार जदि बड़ भौणी थाए जे जन्म दिए तार जदि बड़ भौणी थाए ताकू मामू कोन कुआ जाय जानछो मैक्सिमम मु पढ़थिलो मामू आपण मानक आम कार्यक्रमटी केमती लगे आशा करुँच निश्चिंत भाव भल लगे आहरी नुआ नुआ कार्यक्रम देखा आपण मैंने आम चैनल लाइक और शेयर कर आज्ञा हाँ सब्सक्राइब करने भूलिए नहीं रोची नमस्कार।